སྟོན་པ་བླ་མེད་སངས་རྒྱས་རིན་པོ་ཆེ། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ། སྐྱབས་གནས་དཀོན་མཆོག་གསུམ་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་དེ་རིང་དེ་ནས་ང་དང་སློབ་ཚན་པོ་ཁྱེར་ཏེ་ནང་དེ་ནས་ག་བཤེས་པའི་སྤྲིངས་ཡིག་དེ་ནས་ཤོ་ལོ་ཀ་34པའོ་ཞུ་ཅེས་ཨིན། སོང་པ་སང་ན་ད་ཤོ་ལོ་ཀ་34པའི་ནང་ཁྱེར་ཏེ་ནང་ང་དང་དེ་ནས་ཆོག་ཤེས་སི་སྐོར་ལ་གསུངས་ཏེ་ནོག་དེ་རིང་སློབ་ཚན་པོ། སོང་པ་སང་ན་ཤོ་ལོ་ཀ་34པའི་ནང་ཅི་གསུངས་སེ་འདུག་ཞུ་ན། ནོར་རྣམས་ཀུན་གྱི་ནང་ན་ཆོག་ཤེས་པ། རབ་མཆོག་ལགས་པ་ལྷ་མིའི་སྟོན་པས་གསུངས། ཀུན་ཏུ་ཆོག་ཤེས་མཛོད་ཅིག་ཆོག་མཁྱེན་ན། ནོར་མི་བདོག་ཀྱང་ཡང་དག་འབྱོར་པ་ལགས་གསུངས་ཏེ་བ་ལེ། འོ་ད་ཆོག་ཤེས་པོ་ཁྱེར་ཏེ་ནང་བདེན་པ་ང་དང་མིའི་མི་ཚེ་ནང་གལ་ཏེ་ང་དང་ཆོག་ཤེས་པོ་ང་དང་བསྟེན་ཉན་ན་ག་མི་ཞིག་ག་ཆོག་ཤེས་ཡོད་ན་མིའི་མི་ཚེ་ཡང་བདེ་མོ་ནང་ཡང་ལས་སླ་མོ་ནང་ཡང་སྐྱིད་པོ་ཞིག་ནང་མཉམ་པོ་སྐྱེལ་ཉན་ཅེས་སི་གོ་སྐབས་པོ་ཁྱེར་ཏེ་ནང་100%ང་དང་ཡོད་དེ་ནོག་ཧ་ལེ། ད་ག་ཟུག་གི་ཡོད་དེ་ནོག་ཟེར་ན་འོ་ན་ཆོག་ཤེས་པོ་ག་ཟུག་ཞིག་ག་ཟེར་ནོག་ཟེར་ན། ཨིན་ན་ཟུག་གི་ང་དང་མིའི་མི་ཚེ་ནང་ང་དང་བེ་ནེ་ཕི་ལོག་གི་སྐྱིད་པོ་ཡོང་ང་ལ། ཕི་ལོག་གི་མཐུན་རྐྱེན་མང་པོ་ཞིག་ད་ཚང་དགོས་ཟེར་ནོག་ཨིན་ནའང་ཕི་ལོག་གི་མཐུན་རྐྱེན་ན་སང་ནང་འོ་སི་བསམ་བློ་བཏང་ཕྱོགས་པོ་ཁྱེར་ཏེ་ནང་དེ་བས་ཀྱང་ང་དང་རྩ་ཆེ་བ་ཞིག་དང་དེ་བས་ཀྱང་ང་དང་ཁག་ཆེ་བ་ཞིག་ང་དང་ཆེད་ཀྱག་ད་དེ་ནང་བསམ་བློ་བཏང་ཕྱོགས་ཟེར་ན་ང་དང་དེ་ནས་ག་སངས་རྒྱས་བཅོམ་ལྡན་འདས་ཀྱིས་དེ་ནས་ག་ང་དང་ལྷ་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ཚང་མ་ལ། ནང་བསམ་བློ་ཞི་ཞིང་དུལ་བ་ཡོང་དགོས་ཤེས། ནང་བསམ་བློ་གི་དེ་ནི་གནས་ཚད་པའམ་ནང་བསམ་བློ་གི་སློབ་སྦྱོང་པོ་ཁྱེར་ཏེ་ནང་ཡང་དག་པ་ཞིག་ཡིན་ན་ཁྲིད་ཉན་ན་ཕི་ལོག་ག་དེ་ཙམ་ཞིག་རག་ལས་ས་མི་ནུག་ཟེར་མཁན་ནི་སྐོར་ལ་ཁྱེར་ཏེ་ནང་བདེན་པ་བཅོམ་ལྡན་འདས་ཀྱིས་ཆོས་གོ་མ་ང་དང་ཡུལ་ཝཱ་ར་ཎ་སི་ཡ་མངོན་པར་རྫོགས་པ་སངས་རྒྱས་ཏེ་ཡུལ་ཝཱ་ར་ཎ་སི་ཡ་ཐོག་མར་ཆོས་སྐོར་དང་པོ་སྐོར་ན་སྐོར་ར་མཛད་ཙ་ན་དེ་ན་སྐོར་པོ་དེ་ན་དོན་དག་ག་ང་དང་ཆོས་པོ་གསུངས་ཏེ་ནོག་ལེ། ད་སོང་པ་སང་ན་བདེན་པ་ང་དང་ཆོག་ཤེས་ཟེར་མཁན་པོ་ཅིག་ད་མ་རྩ་ཅན་ནང་མ་ཁག་ཅན་ཆེད་ཀྱག་འོ་ན་ད་ང་དང་གོ་མེ་ཀ་ང་དང་དྲི་བ་ཞིག་ཡོང་ནོག་ག་ཟུག་ག་ཆོག་ཤེས་ཟེར་ར་ནོག་ཟེར་མཁན་པོ། ཧ་ལེ། ཆོག་ཤེས་པ་ཟེར་མཁན་པོ་ག་ཟུག་ཞིག་ག་བསམ་བློ་ག་ཟུག་ཞིག་ག་ང་དང་ཆོག་ཤེས་ཟེར་ར་ནོག་ཟེར་མཁན་པོ་ཅིག་ང་དང་མཛོད་ནང་ལ་དེའོ་གསུངས་སེ་འདུག་ག་ལེ། རྙེད་ལ་ཡང་སྲེད་ཆོག་མི་ཤེས། མ་རྙེད་ལ་འདོད་འདོད་ཆེན་ཏེ་ཟེར་ཏེ། འོ་ད་ཆོག་ཤེས་པ་དང་མ་ཤེས་པ་ཟེར་མཁན་པོ་ཅིག་ག་ང་དང་རང་ང་རྒྱུ་ནོར་ལོངས་སྤྱོད་ཅ་ལག་ཅི་ཞིག་ང་དང་རང་ང་དཀའ་ངལ་བར་དོ་བརྒྱབ་སྟེ་ཡང་མེད་ན་རང་ང་ཕ་མའི་དཀའ་ངལ་བར་དོ་བརྒྱབ་སྟེ་ཡང་མེད་ན་རང་མཛའ་བོ་ངོ་ཤེས་གཉེན་དྲུང་པོ་དཀའ་ངལ་བར་དོ་བརྒྱབ་སྟེ་ང་དང་ཅི་ཞིག་འབྱོར་ཏེ་ཡོད་ན་ཡང་འོ་ད་དེ་ན་འབྱོར་མཁན་པའི་ཀ་ཡང་ད་རུང་མ་ཚིམ་ས་ད་རུང་འདོད་པ་མ་ངོམས་ས་ཡང་ཐེ་བ་ཞིག་བཙལ་ཅེས་པོ་ལ་ང་དང་ཅི་ཟེར་ནོག་ཆོག་མ་ཤེས་པ་ཟེར་ནོག་ད་རང་ང་ཅི་ཞིག་ཅ་ལག་དངོས་པོ་ཞིག་འབྱོར་ཏེ་རང་ང་ལྡན་ཏེ་རང་ང་ཡོད་ན་ཡང་དེ་ནས་ཀ་ན་ང་དང་དེ་ན་ང་ལ་འགྲིག་ཧ་ལ་བསམ་སྟེ་དེ་ཀ་ང་ཐེ་བ་ཡང་ཅང་དགོས་ཤེས་མི་ནུག་བསམ་སྟེ་དེ་ན་ཙམ་ཞིག་ང་དང་འདོད་པ་ཚིམས་སེ་འདུག་ན་འོ་དོ་ལ་ང་དང་ཅི་ཟེར་ནོག་ཆོག་ཤེས་པ་ཟེར་ནོག་འོ་ད་སོང་པ་སང་ན་ཆོག་ཤེས་པ་བོ་ཡོད་ན་ང་དང་དག་ས་ཡོང་ཅེས་ཅན་ནི་འདི་ན་ཚིགས་པའི་ནང་གསུངས་ཅེས་ནོག་ག་གསུངས་ཏེ་ཡོད་དེ་ནོག་སོང་པ་སང་ན་ཆོག་ཤེས་པ་ཡོད་ན། འོ་ད་མིའི་མི་ཚེ་ཁྱེར་ཏེ་ན་བདེན་པ་ཡང་སྐྱིད་པོ་ཞིག་དང་དགའ་མོ་ཞིག་དང་རང་གཞན་ཚང་མ་ནང་མཉམ་པོ་མཐུན་པོ་དང་འབྲེལ་བ་བཟང་པོ་ཡོང་ཅེས་སི་རྒྱུ་ཡོད་ནང་མེད་ནང་ཅིག་ཅི་ནོག་ཟེར་ན་ཆོག་ཤེས་ཟེར་ནོག་ད། འོ་ད་ཆོག་ཤེས་ཡོད་ན་བདེ་སྐྱིད་ང་དང་100%ཡོད་གསུང་ང་ནོག་ཆོག་ཤེས་མེད་ན་བདེ་སྐྱིད་100%མེད་གསུང་ང་ནོག་ག་ཟུག་གི་མེད་ཟེར་ན་ཆོག་ཤེས་ཟེར་མཁན་པོ་ཅིག་ང་དང་རང་ཅི་ཞིག་འབྱོར་ཏེ་ཡོད་ན་དེ་ན་ལ་ང་དང་ཡིད་ཚིམས་སེ་འདུག་ཅེས། དེ་ན་ལ་ང་དང་འདོད་པ་གང་སྟེ་འདུག་ཅེས། ད་ང་དང་ཚང་མ་ཟ་རྒྱུ་འཐུང་རྒྱུ་ཡོད་ན་ཡང་བསགས་ཅེས་ཤིག་ཡང་དེ་ངོ་བོར་ཅེས་ཤིག་ཡང་དེ་ངོ་ཞིག་ཡ་བཏང་ཅེས་ཤིག་མང་པོ་དགོས་ཟེར་པ་སང་ན་འོ་དེ་ཀ་ན་ང་དང་ཆོག་མ་ཤེས་པ་ཡོང་བ་སང་ན། འོ་ནེ་འོ་དེ་བཞག་སྟེ་ང་དང་རྫུན་བཏང་དགོས་ཟེར་ཀྱག་མགོ་སྐོར་བཏང་དགོས་ཟེར་ཀྱག་ཧམ་པ་བཤད་དགོས་ཟེར་ཀྱག་ཕྲ་མ་བཀོལ་དགོས་ཟེར་ཀྱག་རང་གི་ཕ་མ་སྤུན་ཟླ་ནང་མཉམ་པོ་མ་མཐུན་པ་ཆེད་ཀྱག་འོ་རང་གི་ཡུལ་མི་ཁྱིམ་མཚེས་ནང་མཉམ་པོ་འབྲེལ་བ་ཆད་དེ་ཀྱག་འོ་དེ་ཀ་ན་ཡོང་ཀྱག་སོང་པ་སང་ན་ག་ཀ་ན་ཆོག་མ་ཤེས་པའི་ཀ་ན། འོ་ད་ག་ཆོག་ཤེས་ཡོད་ན་ག་སློབ་ཕྲུག་ཅིག་ག་སློབ་སྦྱོང་ཚད་ལྡན་ཅིག་མ་ཡོང་ཅེས་པའང་ཆོག་ཤེས་མེད་པའི་དབང་གིས། ག་དགེ་རྒན་ཅིག་ག་རང་གི་སྤྱི་ཚོགས་དང་རང་གི་སློབ་མ་ངོ་ནས་ཆེ་མཐོང་མི་ཡོང་ཅེས་ནང་དད་གུས་མེད་ཅེས་པའང་ཆོག་ཤེས་མེད་པའི་དབང་གིས། ག་གྲྭ་པ་ཞིག་ཡིན་ན་ཡང་རང་ཆོས་རྣམ་དག་མི་ཡོང་ཅེས་པོའང་ཆོག་ཤེས་མེད་པའི་དབང་གིས། ག་རྒྱལ་པོ་ཞིག་ཡིན་ན་ཡང་རང་འབངས་མི་སེར་ཚང་མའི་ཆེ་མཐོང་དང་གུས་བཀུར་མི་ཡོང་ཅེས་པོའང་ཁྱེར་ཏེ་ན་ཆོག་ཤེས་མེད་པའི་དབང་གིས། སོང་པ་སང་ན་ཆོག་ཤེས་པོ་ཁྱེར་ཏེ་ན་ང་དང་བདེན་པ་ཆོག་ཤེས་ཡོད་ན། ཨེ་ནི་རང་ང་དེ་ཚང་མ་ཡོང་ཉན་ཆ་ཞིག་ཆོག་ཤེས་མེད་ན་དེ་ཚང་མ་ཡོང་མི་ཡོང་ཅེས་ཤིག། མདོར་བསྡུ་ན་ང་ཏང་བཟང་པོའི་ཡོན་ཏན་ཅི་ཞིག་ཡོད་ན་ཡང་དག་ས་ང་ཏང་མི་ཡོང་ཅེས་པོ་ཅི་བྱས་ཏེ་ཡོང་ང་མེད་ཀྱག་ཟེར་ན་ཆོག་ཤེས་མེད་པའི་དབང་གིས། ད་འོ་ན་ཆོག་ཤེས་མེད་པའི་དབང་གིས་ཟེར་མཁན་པོ་ཅིག་ཨེ་ནི་དག་ས་རྩ་བའི་ཨེ་ནི་ང་ཏང་ཤོ་ལོ་ཀ་34་པ་བོ་ཁྱེར་ཏེ་ན་ཨེ་ནི་ཆོག་ཤེས་སི་སྐོར་ལ་གསུངས་ཏེ་ཡོད་ན་ད་དེ་ན་དེ་ནི་ཅི་གསུངས་ཏེ་འདུག་ཟེར་ན། ནོར་རྣམས་ཀུན་གྱི་ནང་ན་ཆོག་ཤེས་པ། རབ་མཆོག་ལགས་པ་ལྷ་མིའི་སྟོན་པས་གསུངས་ཟེར་ཏེ་ཚིག་དང་པོ་གཉིས་པོ་དེའོ་གསུངས་ཏེ་འདུག་ག་ལེ། འོ་ན་ཅི་གསུངས་ཏེ་ནོག་ཟེར་ན། ནོར་རྣམས་ཀུན་གྱི་ནང་ན་ཟེར་ན་ང་ཏང་རྒྱུ་ནོར་ལོངས་སྤྱོད་ཅ་ལག་དངོས་པོ་ཚང་མའི་ནང་ན་ཟེར་ཏེ་ནོག། ཀུན་གྱི་ནང་ན་ཟེར་ན་ཀུན་ཟེར་ན་ཚང་མ་ཐམས་ཅད་ཡོངས་རྫོགས། འོ་ནོར་ཚང་མའི་ནང་ཨེ་ནི་ག་ཆོག་ཤེས་པའོ་ཁྱེར་ཏེ་ན་རབ་དང་མཆོག་ལགས་པར་ཟེར། འོ་རབ་ཨིན་ནོག་མཆོག་ཨིན་ནོག་ཟེར་ན་རབ་ཨིན་ནོག་ཟེར་མཁན་པོ་ཅིག་རབ་དང་མཆོག་ཟེར་མཁན་པོ་ཅིག་ཚང་མ་སང་དྲག་ཤོས་ཚང་མ་སང་རྒྱལ་ཤོས་ཚང་མའི་རྩེ་ཕུད་པོ་ཁྱེར་ཏེ་ན་ཅི་ནོག་ཟེར་ན་འོ་ཆོག་ཤེས་ཨིན་ནོག་ཟེར་ཏེ་ནོག། ལགས་པར་ཟེར་ན་ཨིན་ནོག་ཟེར་ཏེ་ལགས་ཟེར་མཁན་པོ་ཅིག་ང་ཏང་ཨིན་ནོག་ཟེར་ཏེ། ལགས་པར། ལྷ་མིའི་སྟོན་པས་གསུངས་ཟེར་ན་ང་ཏང་ལྷ་དང་མི་ཚང་མ་ལ་ཆོས་རྣམ་པར་དག་པ་སྟོན་མཁན་ནི་སྟོན་པ་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་ཞལ་ན་གསུངས་ཏེ་འདུག་གསུངས་ཏེ། འོ་ད་བདེན་པ་ལྷ་དང་མིའི་སྟོན་པ་ཟེར་ན་ལྷ་དང་མི་རྣམས་ལ་ཆོས་སྟོན་པའི་སྒོ་ནས་ཡང་དག་པའི་ལམ་ལ་ཁྲིད་མཁན་ནི་སྟོན་པ་སུ་ནོག་ཟེར་ན་མཉམ་མེད་ཤཱཀྱའི་རྒྱལ་པོ། ཨེ་ནི་ཁོང་གི་ཞལ་ན་ཅི་གསུངས་ཏེ་འདུག་ཟེར་ན་ནོར་ཚང་མའི་ནང་ཚང་མ་སང་དྲག་ཤོས་ཚང་མ་སང་རྒྱལ་ཤོས་ཅི་འདུག་ཟེར་ན་ཆོག་ཤེས་པ་འདུག་ཟེར་དོ། འོ་ན་ཆོག་ཤེས་པ་བོ་ནོར་ཅིག་ཨིན་ནོག་ཟེར་ན་ཨིན་ནོག་ཟེར་དོ། ཨིན་ན་ཟེར་ང་ཏང་ཕི་ལོག་དངོས་པོ་ང་ཏང་ནོར་བུ་ཟེར་ར་ཙོགས་པེ་ནེ་ཟེར་ར་ཙོགས་ཌོ་ལར་ཟེར་ར་ཙོགས་པའུན་ཟེར་ར་ཙོགས་གསེར་ཟེར་ར་ཙོགས་དངུལ་ཟེར་ར་ཙོགས་མེན་ནོག། ད་ཁོ་བསམ་བློ་ཞིག་ཨིན་ནོག། འོ་དེ་བསམ་བློ་ཁྱེར་ཏེ་ན་ནོར་ཚང་མའི་ནང་ང་ཚང་མ་སང་དྲག་ཤོས་པོ་འོ་དེ་འདུག་གསུངས་ཏེ་ནོག། ག་ཟུག་གི་ཟེར་ན། ཧ་ལེ། ག་ཟུག་གི་ཟེར་ན་ང་ཏང་ཆོག་ཤེས་ཡོད་ན་ང་ཏང་ཡིད་ཚིམས་པོ་ཞིག་ཡོང་ངད་ཀྱག། འོ་དག་ས་ང་ཏང་ག་ཕྱུག་པོ་ཡིན་ན་ཡང་ཁོ་ད་རུང་ཡིད་ཚིམས་ཏེ་ཡོད་ཀྱག་ག་ཟེར་ན་མེད་ཀྱག། མེད་པ་སང་ན་ཁོ་ལ་ཡིད་ཚིམས་པོ་མེད་པ་སང་ན་ཁོ་ལ་སྡུག་བསྔལ་ཡོད་ཀྱག། འོ་ང་ཏང་ད་ས་ཞིང་རྡོ་ཁྱེར་ཡིན་ནའང་འདྲ་རྒྱུ་ནོར་པེ་ནེ་ཡིན་ནའང་འདྲ་ཅི་ཞིག་ཡིན་ནའང་འདྲ་ཁོ་དག་ས་ཁོ་ཨ་འབྱོར་ཏེ་ཡོད་མཁན་པོ་ད་རུང་ཁོ་སེམས་པ་མ་ཚིམས་པ་སང་ན་ཡིད་མ་ཚིམས་པ་སང་ན་ཡང་ད་རུང་ཅིག་ད་རུང་ཅིག་ཡང་ད་རུང་ཅིག། འོ་ད་ང་ཏང་ཁང་པ་གོ་མའི་ཀ་ཡོད་དེ་འགྲིག་ག་མི་ནུག། དོ་བ་སང་ཡང་ཟ་བ་དགོས་འདུག། ད་གོ་མའི་ཡང་རྒྱུ་ནོར་ལོངས་སྤྱོད་གོ་མའི་ཀ་འབྱོར་མཁན་པོ་འགྲིག་ག་མི་ནུག། དོ་བ་སང་མང་ང་དགོས་འདུག། འོ་ད་ད་ན་ཙོགས་ལ་ང་ཏང་ཅ་ལག་རེ་ཅ་ལག་དངོས་པོ་ཅི་ཅིག་ཡིན་ན་དེ་ན་འགྲིག་ག་མི་ནུག། དོ་བ་སང་མང་ང་དགོས་འདུག་ཟེར་པ་སང་ན་ད་ང་ཏང་ཚང་མ་ཨེ་ནི་ག་ཁྱེར་ཏེ་ན་བདེན་པ་ཕུང་ཅེས་པོ་ག་ན་ཕུང་ཡོད་ཀྱག་ཟེར་ན་ཆོག་མི་ཤེས་པའི་དབང་གིས་ཨེ་ནི་ང་ཏང་ཕུང་ཡོད་པ་སང་ན་འོ་ད་ནོར་ཚང་མའི་ནང་ང་ཆོག་ཤེས་ཡོད་ན་ཨེ་ནི་ཚང་མ་སང་དྲག་ཤོས་ཚང་མ་སང་རྒྱལ་ཤོས་པོ་ཡིན་མཁན་པོ་ཁྱེར་ཏེ་ན་སྟོན་པ་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་འདུག་གསུངས་ཏེ་ན། ད་ཚིག་གཉིས་པ་གཉིས་པའི་ཀ། ཀུན་ཏུ་ཆོག་ཤེས་མཛོད་ཅིག་ཟེར་ན་རྒྱལ་པོ་ལ་གསུངས་ཏེ་ནོག། ད་དངོས་སུ་རྒྱལ་པོ་ལ་གསུངས་ནའང་ཤུགས་ན་ང་ཏང་ཚང་མ་ལ་འོ་ད་ང་ཏང་སུ་དང་སུ་ཞིག་ཡིན་ན་དུས་དང་རྣམ་པ་ཀུན་ཏུ་ཆོག་ཤེས་བསྟེན་ཆོག་ཤེས་མཛོད་ཟེར་ཏེ་ཆོག་ཤེས་ཅོ་བ་མཛད་ཟེར་ཏེ་ནོག་ད། འོ་ཆོག་ཤེས་ཅོ་བ་མཛད་ཟེར་ན་ཅི་ནོག། རང་ཡོད་མཁན་ནི་ཅ་ལག་དངོས་པོ་ཅི་ཞིག་ཡོད་ན་དེ་ན་ལ་ཡིད་ཚིམས་ཏེ་དེ་ན་ལ་འདོད་པ་ཁེངས་ཏེ་ཡང་དོ་བ་སང་འཐད་པ་མེད་མཁན་ཅིག། ད་ཟེར་རིན་པོ་ཆེ་ཡང་ལྟོས་གསུངས་ཏེ་མ་ནོག། ང་ཏང་ཚང་མ་མགོ་ལོག་དགོས་སོ་ཅེ་ནོག། རང་འོ་དེ་ནི་ནང་ཁང་པ་མ་བརྩིགས་ཟེར་ཏེ་མ་ནོག། འོ་རང་རྒྱུ་ནོར་ལོངས་སྤྱོད་མ་བསགས་ཟེར་ཏེ་མ་ནོག། འོ་ད་བསགས་སོགས་ཡིན་ན་ཡང་འདོད་ལ་ད་ནམ་ཡིན་ན་ང་ཏང་དེ་ནི་མ་ན་འདོད་པ་མ་ན་མ་ཁེངས་མཁན་ཅིག་མ་ཅོ་ཟེར་ཏེ་ནོག། ནམ་ཞིག་ད་རང་ཧེ་སབ་ཅིག་ཆ་ཡིན་པོ་ཅིག་ཡིན་ནི་དེ་ནི་ག་ང་ཏང་འདོད་པ་ཚིམས་ཏེ་འདུག་དགོས་ཤ་ནོག། དེ་མེད་ན་ཨེ་ནི་ང་ཏང་ག་ཁྱེར་ཏེ་ན་འདོད་པ་མ་ཚིམས་ན་ཨེ་ནི་ཐོ་རས་ང་ཏང་མ་ཤི་ཚུགས་པ། འོ་ད་དེ་ན་ནང་པོ་ཁོ་རང་ཅོ་མ་ཚར་ར། འོ་དེ་ན་པེ་ནེ་བསགས་མ་ཚར་ར། ད་མི་ཚེ་སྒོམ་དོ་ཡིན་ན་ང་ཏང་མཐུན་རྐྱེན་དགོས་ས་ནོག་ཧ་ལེ། ངེད་ཅག་ང་ཏང་ཚང་མ་བཞུགས་ས་ཨེ་ནི་རང་རང་དང་རང་དེ་ནས་ཕྲུ་གུ་གཉེན་དྲུང་ཁྱིམ་མཚེས་ཚང་མ་ལ་ཨེ་ནི་མཐུན་པའི་ང་ཏང་དགོས་ས་ནོག། ཡིན་ནའང་ད་མང་སྟེ་དེ་ནས་འདོད་པ་ཆེན་མོ་མ་ཅོ་ཟེར་ནོག། ད་ཆོག་མ་ཤེས་པ་ཟེར་པོ་ཧ་ཅང་འདོད་པ་ཆེན་མོ་ཡོད་མཁན་ནི་མི་ངུན་ཅི་ནོག་ཟེར་ན་ཆོག་མ་ཤེས་པ་ཟེར་ནོག། ད་ཅི་ངས་མཛོད་ནང་ལ་གསུངས་ཏེ་ཡོད་ན་རྙེད་ལ་ཡང་ཤེས་ཆོག་མི་ཤེས་ཟེར་པོ་ཅིག། རང་ཅ་ལག་དངོས་པོ་ཅི་ཞིག་འབྱོར་ཏེ་ཡོད་ན་དེ་ནས་ག་ན་ཆོག་ཤེས་ཏེ་མ་འདུག་བ། ཨེ་ནི་ད་རུང་ཡང་ཅིག་ད་རུང་ཡང་ཅིག་ད་རུང་ཡང་ཅིག་རང་ཟེར་འདུག་ན་ཨེ་ནི་མི་ཚེ་ཚང་མ་དེ་ནས་ནང་བུད་པ་སང་ན་ཨེ་ནི་དེ་ན་བསམ་བློ་བཏང་རྒྱུ་འདུག་རྒྱུ་དེ་ན་མེད་ནི་མེད་པ་སང་ན་ཨེ་ནི་ག་ད་སློབ་སྦྱོང་ཅོ་མཁན་ནི་ཕྲུ་གུ་ཅིག་ཡིན་ན་ནི་སློབ་སྦྱོང་ཡོང་ང་མ་ནོག། འོ་སོང་པ་སང་ན་ད་ཆོག་ཤེས་མཛོད་ཅིག། ཆོག་མཁྱེན་ན་མི་ནོར་མི་བདོག་ཀྱང་ཡང་དག་འབྱོར་བ་ལགས། འོ་གལ་ཏེ་ང་ཏང་ཆོག་ཤེས་ཡོད་ན། ཧ་ལེ། ཆོག་ཤེས་པོ་ཨེ་ནི་ག་ང་ཏང་བསྟེན་ཤེས་ཟེར་ན། ཆོག་ཤེས་ང་ཏང་ཅོ་ཉན་ནེད་ན། འོ་དེ་ལ་འོ་དེ་མི་ལ་ཡང་ང་ཏང་འཇིག་རྟེན་གྱི་ཅ་ལག་དངོས་པོ་ཟེར་ར་ཙོགས་གསེར་དངུལ་ཟེར་ར་ཙོགས་དེ་ཟུག་ཅང་མེད་ན་ཡང་། ཧ་ལེ། མེད་ན་ཡང་ ཁོ་ལ་ཨེ་ནི་ག་ཁོ་རང་ཆོག་ཤེས་ཡོད་པ་སང་ན་ཨེ་ནི་སེམས་ལ་ཡིད་ཚིམ་པོ་དང་སེམས་ལ་དགའ་མོ་དང་སེམས་ལ་སྐྱིད་པོ་ཡོད་ཀྱག་མ་ཟད་འོ་དེ་མི་ངུན་ལ་ཆོག་ཤེས་བསྟེན་ཉན་མཁན་ནི་མི་ངུན་ལ་རྒྱུ་ནོར་ལོངས་སྤྱོད་པོའང་ཁོ་རང་བསགས་མ་བསགས་ག་ཀུ་ལེ་ཀུ་ལེ་ཨེ་ནི་ང་ཏང་འབྱོར་ཏེ་ཡོང་ངེ་ཟེར་ནོག། ཨེ་ནི་སྔར་ང་ཏང་བཀའ་གདམས་པའི་དགེ་བཤེས་ཅིག་གིས་ཨེ་ནི་དེའོ་གསུངས་སེ་འདུག་ག་ལེ། ཨེ་ནི་ཁོང་གྲྭ་པ་མ་ཅོ་ཙ་ན་ཨེ་ནི་ག་ཁེ་ཏེ་ན་པད་མ་ན་ཉི་མ་མཚན་ཏེ་ན་ཨེ་ནི་དེ་ཉི་མ་ཚེ་རེ་དེ་ནི་སྔ་ཏོག་སྔ་ཕི་ཏོག་ཚང་མ་ལས་ཅོ་ཨིན་ཅིག་ཨེ་ནི་མ་ན་ད་མ་ན་ང་ཏང་ད་ཅི་ཟེར་ཆོག་མ་ན་ཉིན་མཚན་དུས་དྲུག་ཏུ་ཨེ་ནི་ལས་ཅོ་ཨིན་ཅིག་ཅ་ལག་དངོས་པོ་བསགས་པིན་པ། ཨིན་ན་བསགས་ཏེ་སྟིང་ན་ཨེ་ནི་ག་དུས་དུས་སི་ཀ་ཟ་རྒྱུ་འཐུང་རྒྱུའང་དུས་དུས་སི་ཀ་ཐོབ་པ་མི་ནུག་ཟེར་ཏེ། ཨེ་ནི་ག་དེ་ཙ་ན་ག་ཟ་རྒྱུ་འཐུང་རྒྱུ་ག་ལས་ཅོ་ཙ་ན་ཡང་སེམས་ནང་ན་དགའ་མེད་ན་སྐྱིད་པའི་གང་ཡོང་ང་མི་ནུག་ཟེར་ཏེ། ཨེ་ནི་ལས་ཅོ་ཙ་ན་ཡང་གཟུགས་པོ་ནང་སེམས་གཉིས་ཀ་ལ་དཀའ་ངལ་བར་དོ་ཧ་ཅང་མང་པོ་རག་ཟེར་ཏེ། ཨིན་ན་ཡང་ཉི་མ་ཚེ་རེ་ལས་ས་ཐལ་བའི་ནང་ཅི་ཞིག་ཅོ་ན་ཨེ་ནི་ཕི་ཏོག་གཉིད་ལོག་ཙ་ན་ཡིད་ཚིམ་པོ་ཞིག་དང་མཉམ་པོ་གཉིད་ལོག་ཅ་ཞིག་དང་སེམས་ནང་ལ་དགའ་སྣང་སྣང་ཅིག་དང་སྤྲོ་སྣང་སྣང་ཅིག་ཅང་མི་ནུག་ཟེར་ཏེ་གསུངས་འདུག། ཨེ་ནི་ཁོང་འོ་དེ་བཀའ་གདམས་པའི་དགེ་བཤེས་ཁེ་ཏེ་ན་ཁོང་ཨེ་ནི་གྲྭ་པ་མ་ཅོ་བ་སང་རབ་ཏུ་མ་བྱུང་བ་སང་སྔན་ལ་ཚོང་བཏང་ཀྱག་ད་ཞིང་ལས་ཁང་ལས་ཅོས་ཀྱག་མི་འདྲ་མི་འདྲ་མང་པོ་ཅོས་ཀྱག། ཨིན་ན་སྟིང་སྟིང་ན་ཁོང་ང་སེམས་ལ་འགྱུར་བ་ཡོངས་ཏེ་གྲྭ་པ་ཅོས་ཏེ་ཨེ་ནི་ག་ད་འདོན་ཐང་ན་དེ་ངོ་བསོད་སྙོམས་སློང་ཨིན་ཅིག་བཞུགས་ཟེར་ན་ཡང་ཨིན་ནའང་དེ་ནའང་དེ་ནི་ག་ཁོང་ཆོས་རྣམ་པར་དག་པ་སྒྲུབ་ཨེ་ནི་དེ་ནའང་ཆོག་ཤེས་ཧ་ཅང་བསྟེན་ཡོད་པ་སང་ན་ཨེ་ནི་སེམས་ལ་བདེན་པ་སྔར་ཨེ་ནི་ཟླ་གཉིས་གསུམ་བཅུའི་ནང་ང་མྱོང་མ་མྱོང་ག་ནི་སེམས་ནང་ལ་བདེ་སྐྱིད་ཅིག་ཡོང་ཨིན་ན་གསུངས་ཏེ་འདུག་ག་ལེ། འོ་དེ་ནས་ཆོས་ཅོ་ཅེས་སི་དུས་ཚོད་དང་ཨི་ཟུག་གོ་སྐབས་ནང་བཟང་པོ་ཞིག་ང་ཏང་ཐོབ་འདུག་གསུངས་ཏེ་འདུག་ག་ལེ། མ་ཟད་ཨེ་ནི་སྟིང་སྟིང་ན་ང་ཨེ་ནི་ག་ད་ཡམ་དོ་ནི་ང་ཏང་ཡང་ཡམ་དོ་ན་ཅི་དང་འབུལ་བ་ཕུལ་མཁན་ཁོ་ཆོས་རྣམ་པར་དག་པ་སྒྲུབ་མཁན་ཡིན་པ་སང་ན་ཆོས་རྣམ་པར་དག་པ་ཉམས་ལེན་ཚུལ་བཞིན་དུ་ཅོ་མཁན་ཡིན་པ་སང་ན་འབུལ་བ་ཕུལ་མཁན་དུས་བ་སང་སྔན་ལ་ངའི་མི་ཚེ་ནང་སྐྱ་བོའི་འདུག་ཙ་ན་ང་ཙམ་ཞིག་ཚོང་བཏང་སྟེ་ཡོད་ན་དེ་ཙ་ན་ས་ནམ་མ་འབྱོར་མཁན་ནི་ཡང་ཅ་ལག་དངོས་པོ་ང་ལ་འབྱོར་ཟེར་ཏེ། སོང་པ་སང་ན་དེ་སྟིང་ན་ཁོང་ང་ཅི་ཡོང་གསུངས་ཏེ་འདུག་ཟེར་ན། རྒྱུ་ནོར་ལོངས་སྤྱོད་དང་སང་སྔན་ལ་མང་ང་འབྱོར། སེམས་ལ་བདེ་སྐྱིད་པོ་ཡང་སྔར་ར་སང་མང་ང་ཐོབ། ཆོས་ཅོ་ཅེས་སི་གོ་སྐབས་པོ་ཡང་སྔར་ར་སང་མང་ང་ཐོབ། སྔན་མ་སང་མང་ང་ཐོབ། འོ་དེ་ན་ཙོགས་ལ་ཨེ་ནི་ནང་མི་ཁྱིམ་མཚེས་ཡུལ་མི་ཁྱིམ་མཚེས་ཚང་མ་ན་མཐུན་ལམ་པོའང་སྔན་མ་སང་མང་ང་སླེབས་ཟེར་ཏེ་བ། འོ་ད་ཁོ་གྲྭ་པ་ཅོས་པ་སང་ན་མི་སུ་ན་ཡང་རྒྱུ་ནོར་ལོངས་སྤྱོད་ས་ཞིང་རྡོ་སྐྱ་དེ་ཐོག་ལ་འཛིང་མོ་བཏང་དགོས་ཤེས་མེད་ཀྱག། འོ་དེ་ན་ཙོགས་ལ་སྔ་ཏོག་ཕི་ཏོག་ཉིན་མཚན་དུས་དྲུག་ཏུ་ཨེ་ནི་ས་ཀ་ཟ་ལས་ཅོ་བ་ལ་ཆ་དགོས་ཤེས་སང་མེད་ཀྱག། འོ་དེ་ན་ཙོགས་ལ་ཨེ་ནི་སེམས་སི་ནང་ལ་ཨེ་ནི་ཆོས་ཅོ་ཅེས་སི་གོ་སྐབས་པོའང་ཨེ་ནི་ག་ད་སྔན་ལ་ཡོད་ཙ་ན་ཆོས་ཅོ་ཅེས་སི་གོ་སྐབས་པོ་མེད་ཀྱག། ད་ཁོང་ཆོས་ཅོ་ཅེས་སི་གོ་སྐབས་པོའང་ཐོབ་པ་སང་ན་འོ་ད་ང་དུས་བ་སང་མི་ཚེ་ཡང་སྐྱིད་པོ་ཅང་མ་ཡོང་གསུངས་སེ་འདུག་བ། འོ་སོང་པ་སང་ན་ད་འོ་དོ་ཅི་བྱས་ཏེ་ཡོང་ཀྱག་ཟེར་ན་ཁོང་ཆོག་ཤེས་སི་དབང་གིས། འོ་ཆོག་ཤེས་བསྟེན་ཤེས་པ་སང་ན་མི་ཚེ་ནང་ཡང་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་ཀྱག། སོང་པ་སང་ན་ཀུན་ཏུ་ཆོག་ཤེས་མཛོད་ཟེར་པོ་ཅིག་རྒྱལ་པོ་ལ་གཙོས་པའི་ང་ཏང་ཚང་མ་ལ་དུས་དང་རྣམ་པ་ཀུན་ཏུ་ཆོག་ཤེས་བསྟེན་ན་མཛད་ཟེར་ཏེ། གལ་ཏེ་ངེད་ཅག་ང་ཏང་ཚང་མ་ཆོག་ཤེས་བསྟེན་ན་ནི་ཨིན་ན་ཟུག་གི་ང་ཏང་འཇིག་རྟེན་ཡོངས་གྲགས་ཀྱི་ང་ཏང་གསེར་དངུལ་ཟེར་ར་ཙོགས་རྒྱུ་ནོར་ལོངས་སྤྱོད་ང་ཏང་མང་སྟེ་ཕྱུག་པོ་མེད་ན་ཡང་། འོ་ཨིན་དོན་དངོས་པོའི་གནས་ཚུལ་ལ་ཁྱོད་རང་ཕྱུག་པོ་ཡིན་ནོག་ཟེར་དོ། ཅི་ཟེར་ན་ཁྱོད་རང་དེ་ཀ་ན་འོ་དེ་ནི་ཆོག་ཤེས་བསྟེན་པ་སང་ན་སེམས་ནང་ལ་ཡིད་ཚིམ་པོ་ཡོང་ཡོད་ཀྱག། ཡིད་དགའ་མོ་ཡོང་ཡོད་ཀྱག་ཟེར་དོ། འོ་ད་ང་ཏང་སུ་དང་སུ་ཞིག་ཡིན་ན་ཡང་ང་ཏང་དཔེར་ན་ཆོག་ཤེས་ཟེར་རན་པོ་ཅིག་ཧ་ལེ། ཆོག་ཤེས་ཡོད་ན་ང་ཏང་ཅི་ཡོང་ནོག་ཟེར་ན་སེམས་པ་ཡང་མེན་ན་སེམས་པོ་ཁྱེད་དང་ཡིད་ཚིམ་པོ་ཞིག་ཡོང་ནོག། འོ་ད་ང་ཏང་རྒྱུ་ནོར་ལོངས་སྤྱོད་བསགས་ཅེས་པོ་ཅི་ཕི་ཡ་བསགས་ཏེ་ནོག་ཟེར་ན་ཡིད་རང་གི་ང་ཏང་རང་ན་རང་ཡིད་པོ་ཁྱེད་དང་ཚིམ་པོ་ཡོང་ཅེས་ཤིག། ཧ་ལེ། སོང་པ་སང་ན་འོ་ད་སེམས་ནང་ལ་བདེ་སྐྱིད་ཡོང་ཅེས་སི་ཕི་ཡ་ང་ཏང་རྒྱུ་ནོར་ལོངས་སྤྱོད་བསགས་ཏེ་ནོག། སེམས་པོ་ཁྱེད་དང་ཡིད་ཚིམ་པོ་ཞིག་ཡོང་ཅེས་ལ་འདོད་པ་ཁེངས་པོ་ཞིག་ཡོང་ཅེས་ལ་ང་ཏང་རྒྱུ་ནོར་ལོངས་སྤྱོད་བསགས་པ་སང་ན་ད་བདེན་པ་དུས་རྒྱུན་ན་ང་ཏང་རྒྱུ་ནོར་ལོངས་སྤྱོད་བསགས་བསགས་ཡང་ཅིག་མང་མང་བསགས་བསགས་ཡང་ཅིག་ཡིད་པོ་མང་ཚིམ་ས་ཚིམ་ས་ཆ་རེ་བ་ཟེར་ན་ང་ཏང་འོ་དོ་ཆ་མེད་ཀྱག། ཙམ་ཞིག་ང་ཏང་རྒྱུ་ནོར་ལོངས་སྤྱོད་འབྱོར་རིན་འབྱོར་རིན་འབྱོར་རིན་ཅིག་ད་རུང་འདོད་པ་ཁྱེད་དེ་ན་ཆེ་རུ་ཆེ་རུ་ཆེ་རུ་ཧམ་པ་ཁྱེད་དེ་ན་མང་ང་མང་ང་མང་ང་འོ་མ་ཚིམ་པ་ཁྱེད་དེ་ན་མང་ང་མང་ང་མང་ང་ཆེན་དུ་སོང་པ་སང་ན་འོ་ད་འོ་དེ་ཚང་མ་སྡུག་བསྔལ་གྱི་རྒྱུ་ཡིན་ནོག་ཟེར་དོ། ག་དབུལ་པོ་ཞིག་ཡིན་ན་ཡང་ཁོ་ཆོག་ཤེས་ཡོད་ན་ཁོས་བདེན་པ་ཕི་ཏོག་གཉིད་དང་སྐྱིད་པོ་ཡོང་ཡོད་ཀྱག། ཁར་ཇི་ཁོ་མ་ན་རྒྱས་པ་ཞིག་དང་གྲལ་འགྲིག་པོ་ཞིག་ཟ་ཅེས་མེད་ན་ཡང་དེ་ནས་ཀ་ན་ཁོ་ཡིད་ཚིམ་པོ་ཡོང་ཡོད་པ་སང་ན་ཁར་ཇི་ལ་བྲོ་བའང་ཡོད་ཀྱག། སེམས་ནང་ལ་ཡིད་ཚིམ་པོའང་ཡོད་ཀྱག། མཚན་ལ་གཉིད་སྐྱིད་པོའང་ཡོད་ཀྱག། འོ་ད་ང་ཏང་མང་པོ་ཞིག་འདོད་པའི་དབང་དུ་སོང་། ཆོག་མ་ཤེས་པའི་དབང་དུ་སོང་ངན་པོ་ཅིག་ད་ཨ་ཀ་ན་ཧམ་པ་བཅོས་ཏེ་ཁྱོང་ཅེས། དེ་ཡང་ཨི་ངོས་པོ་ན་མགོ་སྐོར་བཏང་སྟེ་ཁྱོང་ཅེས། ཨ་དེ་ངོས་པོ་ལ་རྫུན་བཏང་སྟེ་ཁྱོང་ཅེས། ཨ་ན་ལྐོག་མི་ཡ་ན་ཧེ་དེ་ན་ལྐོག་མི་ཡ་ན་སུ་ལ་ད་སྔ་ཏོག་ཅབ་ལངས་ཏེ་ན་དེ་རིང་ཡ་ད་གང་བོ་ཞིག་ཡ་མགོ་སྐོར་ཅིག་བཏང་ང་ཆ་གོ་ཤེན། ཡ་དེ་རིང་སུ་ཨ་ང་ཧམ་པ་དང་གཡོ་སྒྱུ་ཕྲ་མེག་བཤད་དེ་ཡང་ང་རང་རྒྱུ་ནོར་ལོངས་སྤྱོད་ཅིག་བསགས་གོ་ཤེན། ད་དོན་དག་དོན་དག་ག་བསམ་བློ་བཏང་ན། ང་དང་སྔ་ཏོག་མང་པོ་ཞིག་གིས་ཁེ་ཏང་ཚང་མ་དང་ང་དང་མ་ནོག་ང་དང་མང་པོ་ཞིག་གིས་ཁེ་ཏང་སྔ་ཏོག་ཅབ་ལངས་ཏེ་ན། འོ་ད་ཁ་འདོན་དགེ་སྦྱོར་རང་སྐྱོར་ཅེས་མེད། བསམ་བློ་བཟང་པོ་ཞིག་ཡང་བཏང་ཅེས་མེད། འོ་ད་དེ་ནས་འདོད་ཆུང་ཆོག་ཤེས་ཤིག་ཡང་བསྟེན་ཅེས་མེད་པ། འོ་ད་དེ་རིང་ཅབ་ལངས་ཏེ་ན་ད་དེ་ང་དང་ཅ་ཅིའུ་ངུན་ཚང་སེ་ན་ཅབ་བིང་ཏེ་ན་ཡ་ད་ག་ངུ་ཞིག་ན་ཡང་ཨ་ཟུག་ང་དང་འབུ་ཙིག་ཅིག་ཟ་ཆེན་འབུ་ཙིག་ཅིག་ཟ་ད་ཆེན་བསམ་མཁན་ནང་ཙོགས་ལ་ང་དང་ཨ་སང་ཡང་དེ་རིང་གང་བོ་ཞིག་ག་མགོ་སྐོར་ཅིག་བཏང་ང་ཆེན། གང་བོ་ཞིག་ག་ཧམ་པ་བཤད་ད་ཆེན། གང་བོ་ཞིག་ག་རྫུན་ཅིག་བཏང་ང་ཆེན་བསམ་མཁན་འོ་ཟུག་གི་རིགས་ཚང་མ་ད་ང་དང་མ་ནོག་ང་དང་མང་པོ་ཞིག་འོ་ཟུག་གི་ཡོང་འདུག་ག་ལེ། འོ་དོ་ག་ནས་ཡོང་ཡོད་ཀྱག་ཟེར་ན། ཆོག་ཤེས་མེད་པའི་དབང་གིས་ཆོག་ཤེས་བསྟེན་མ་ཤེས་པའི་དབང་གིས་སོང་པ་སང་ན་ད་བདེན་པ་དེ་རིང་ང་དང་ཨེ་ནི་ཆོག་ཤེས་སི་སྐོར་ལ་ཨེ་ནི་ག་དག་ས་ཡིན་ན་ཞུན་ཅིག་བཏང་ཡིན་ནོག་དཔེར་ན་ང་དང་སློབ་ཕྲུག་ཅིག་ཡིན་ན། འོ་ད་ཁོ་སློབ་གྲྭ་སོང་སྟེ་ཡོད་ན་ཨེ་ནི་ཆོག་ཤེས་མེད་ན། གོ་མེ་ཀ་ད་ཁོས་ཨ་ཕ་ཨ་མ་ལ་རྙོག་དྲ་བཤད་དོ། ང་ལྡི་ལི་ཡ་ཡོད་ད་ཡོད་པ་ཡིན་ན་ང་འདུག་སའི་རུམ་པོ་རྒྱལ་ལེགས་མི་ནུག་འོ་དེ་ནས་ང་ཁེ་ཏེ་ན་ཀོ་ལེཇ་ནང་ལ་ཡོད་པ་ཡིན་ན་དེ་ན་ཀོ་ལེཇ་ནང་ལ་དེ་ཀ་ལ་སི་ནང་དེ་ངུ་ནས་ཨ་ཟུག་གི་ནང་ཁེ་ཏེ་ན་ག་ཕར་ནི་ཅར་ནང་དེ་ཚང་མ་རྒྱལ་ལེགས་མི་ནུག་འོ་དེ་ཚང་མར་དེ་མེད་མི་ནུག་ད་ཟེར་པ་སང་ན་ཨེ་ནི་རང་དགོས་ཤེས་སི་སློབ་སྦྱོང་པོ་དོ་སྣང་མ་བཅོ་ཨ། དེ་ཁོ་རང་ཟ་ཅེས་འཐུང་ཅེས་འདུག་ཅེས་དེ་ནས་གོན་ལག་ག་ང་ཨ་མ་ལེ་ང་ནི་ཨ་བ་ལེ་ང་པེ་ནེ་ཀོ་ལེ་དེ་ནས་ང་ག་ཁེ་ཏེ་ན་ཡང་ང་ཞི་རི་ཡ་ཏོ་ཛ་གོ་ཚང་མ་ནི་གོན་ལག་ཨི་ཟུག་ཨི་ཟུག་གོན་འདུག་ང་ནི་གོན་ལག་ཨི་ཟུག་གོན་ཅེས་མེད་པ་ཨེ་ནི་དེ་ན་ཚང་མ་སང་ཁྲེལ་ལི་ནག་ཟེར་མཁན་རེ་ཙོགས་རེ་འོ་ཟུག་རེ་ཟེར་པ་ཅིག་དོན་དག་དངོས་པོའི་གནས་ཚུལ་ལ་ཆོག་ཤེས་མེད་པ་སང་ན་ཨེ་ནི་དགོས་ཤེས་སི་སློབ་སྦྱོང་པོ་མ་བཙལ་ལ། ཨེ་ནི་མི་དགོས་ཤེས་སི་འོ་དེ་ནི་ག་མིག་ལྟོས་ངན་པ་རེ་ན་འོ་ཟུག་གི་ཡང་ཚང་མ་ན་མཉམ་པོ་གོན་ལག་ག་འགྲན་བསྡུར་བཏང་ཅེས། འོ་འདུག་ས་འགྲན་བསྡུར་བཏང་ཅེས། ཟ་རྒྱུ་འཐུང་རྒྱུ་ལ་འགྲན་བསྡུར་བཏང་ཅེས་ཟེར་བ་ཐོ་རས་ལོ་ལྔ་དྲུག་ཙམ་ཞིག་འདུག་ནང་ལོག་སྟེ་ལ་དྭགས་ལ་ལོག་སྟེ་ཡོང་ཙ་ན་ཡང་ན་ནི་ཡོན་ཏན་ཅིག་རྒྱལ་ལ་ཁུར་རྒྱུ་མེད་ཀྱག་ཡང་ན་ནི་ཡ་རབས་བཟང་སྤྱོད་ཅིག་ཁུར་རྒྱུ་མེད་ཀྱག་འོ་ད་གོན་ལག་སྦུད། གོན་ལག་འོ་དེ་ནས་ང་དང་ཇ་ཅི་དང་གཟུགས་པོ་ཅི་དང་བཅོ་ཅེས་སི་འོ་དེ་ཚང་མ་མང་ཐག་ཆོད་ཅིག་ཤེས་ཏེ་འོ་དེ་ཚང་མ་མང་ཐག་ཆོད་ཅིག་ཁུར་ཏེ་ཡོང་བ་ན་འོ་དེ་ཕྲུ་གུ་བ་ཁེ་ཏེ་ན་མ་འོངས་པ་ན་ཁོ་རང་མི་ཚེ་ནང་ཨེ་ནི་དོན་དང་ལྡན་པ་ཞིག་དང་ཡང་དག་པ་ཞིག་དང་སློབ་སྦྱོང་ཚད་ལྡན་ཅིག་སོང་སྟེ་མི་ཚེ་བདེ་སྐྱིད་ཕུན་སུམ་ཚོགས་པ་ཅིག་ཡོང་ང་ནོག་ཟེར་ན་ཡོང་ང་མ་ནོག་ཅི་ཡང་མ་ཡོང་ཀྱག་ཟེར་ན་ཕྲུ་གུ་བ་ཆོག་ཤེས་བསྟེན་ཤེས་ས་མེད་ཀྱག་འོ་ཕྲུ་གུ་བ་ཆོག་ཤེས་ཉམས་བཅོ་ལུགས་ཤེས་ས་མེད་ཀྱག་འོ་ད་ང་དང་ཨ་བ་ན་ཨ་མས་ཕྲུ་གུ་རང་ཡང་ཕྲུ་གུ་ཚ་བོ་ཚ་བོ་མ་ལ་ཆོས་སློབ་ཟེར་ཙ་ན་ཁ་འདོན་དགེ་སྦྱོར་སློབ་གཅིག་པོ་ཟེར་ཏེ་མ་ནོག་པ། དེའང་ཁག་ཅན་ཨིན་ནོག་ཨིན་ནའང་བསམ་བློ་བཏང་ལུགས་བཏང་སྟངས་པོ་སློབ་ཟེར་ཏེ་ནོག་བསམ་བློ་བཏང་ལུགས་བཏང་སྟངས་པོ་ཤེས་བཅུག་སྟེ་བོར་ན་ཕྲུ་གུ་ཐོ་རས་གང་བོ་ཞིག་ག་ཆེད་ན་བུ་ཚ་ཨིན་ནའང་འདྲ་བུ་མོ་ཨིན་ནའང་འདྲ་ཕི་ལོག་གང་བོ་ཞིག་ག་བཏང་ན་ཨ་བ་ཨ་མའི་སེམས་སི་ནང་གདེང་ཚོད་ཡོང་ང་ནོག་ཨ་བ་ཨ་མའི་སེམས་སི་ནང་ངའི་ཕྲུ་གུ་ད་ཨི་ཟུག་རྩ་བ་ཉིད་ནས་བཅོ་ཅེས་མེད་བསམ་སྟེ། འོ་བུ་མོ་ཞིག་ཨིན་ན་དེས་ཀྱང་དེ་ནི་ཨ་བ་ཨ་མ་ངོ་ལ་མང་ང་ཚེར་ཀ་ཡོང་ང་ནོག་ག་ཕི་ལོག་ཡུལ་ཞིག་ཨིན་ན་ཆ་དགོས། ཡང་དེ་ངོ་ཞིག་ཨིན་ན་སུ་ན་ཅི་ཞིག་ག་ཟུག་ཞིག་སོང་སྟངས་ཟེར་ཏེ་བདེན་པ་སེམས་སི་ནང་སྡུག་བསྔལ་ཡོང་ང་ནོག་གལ་ཏེ་ཕྲུ་གུ་བ་ཆུང་ཙེ་ཙ་ན་ང་དང་འོ་ཟུག་གི་བསླབ་བྱ་བཟང་པོ་རེ་བསྟན་ཏེ་འོ་ཟུག་གི་བསླབ་བྱ་བཟང་པོ་རེ་བརྒྱབ་སྟེ་ཡོད་ན་ཕྲུ་གུ་ཐོ་རས་གང་བོ་ཞིག་ཨིན་ན་ཆོ་ནོག་མི་གང་བྱུང་མང་བྱུང་ནང་ཁོ་ཨ་ཟུག་གི་འབྲེལ་བ་བཅོ་འ་མ་ནོག་འོ་ཡང་ཚང་མ་དེ་ག་ང་དང་གོན་ལག་འདུག་ཅེས་ནང་དེ་ཕི་ལོག་ག་ཁོ་ར་ཆ་ཅེས་ནང་དེ་སྤྱོད་པ་ངན་པ་ཚང་མ་ལ་ཁོས་མིག་ནམ་ཡང་ལྟ་འ་མ་ནོག་འོ་ང་ཅི་ཕི་ཡ་ཡོངས་ཏེ་ནོག་ང་སློབ་སྦྱོང་བཅོས་ཏེ་གལ་ཏེ་དེ་མ་བཅོས་ན་ངའི་ཨ་བ་ནང་ཨ་མའི་འདོད་པ་ཁེ་ཏེ་ན་ངས་སྒྲུབ་ཉན་ཅེས་མེད་བསམ་མཁན་ནི་བསམ་བློ་ཁོང་གི་ནང་བསམ་བློ་སོང་པ་སང་ན་ང་དང་བདེན་པ་ཆོས་སློབ་ཟེར་པོ་ཅིག་འོ་ད་དག་ས་བསམ་བློ་བཟང་པོའི་རིགས་བསམ་བློ་བཏང་ལུགས་བཏང་སྟངས་རྒྱལ་ལ་ཡོད་ན་འོ་དེ་ཚང་མ་སློབ་ཟེར་ཏེ་ནོག་པ། འོ་ད་ག་དགེ་རྒན་ལས་ཞིག་ཨིན་ན། ཨེ་ནི་དགེ་རྒན་ལས་ག་ཁོའི་ལས་འགན་པོ་ཅི་ནོག་ཟེར་ན། སློབ་གྲྭའི་ནང་སློབ་ཕྲུག་ཚང་མ་ལ་ཡོན་ཏན་བསླབ་ཅེས་པོ་ནོག་པ། འོ་ད་དགོས་ཤེས་སི་ཕྲུ་གུ་ཚང་མ་ཡོན་ཏན་མ་བསླབ་པ་ཁྱེ་ཞང་ཚང་མ་ང་གུས་ཞབས་བཅོ་འ་མི་ནུག་ཁྱེ་ཞང་ཚང་མ་ང་ཕི་ལོག་ག་ཆ་ཙ་ན་ཇུ་བཅོ་འ་མི་ནུག་ཟེར་མཁན་འདྲ། ཨེ་ནི་ད་ཨེ་ནི་ཁྱེ་ཞང་ཚང་མ་ཐོ་ར་ན་ཅི་དོང་རེ་མེད་ད་ཡོད་ན་ཨ་བ་ལེ་ཨ་མ་ལེ་ཟེར་ཏེ་ཨེ་ཀ་བར་བར་ལ་ང་ཅག་ཊི་ཅར་ངུན་ལ་ཁྱོང་ཧེ་ཙ་པིག་ཙ་པིག་བཏང་དགོས་ས་ནོག་ཟེར་མཁན་ཙོགས་རེ། འོ་ད་དེ་ན་ཙོགས་ལ་ཨེ་ནི་ག་དགེ་རྒན་ཅིག་ཨིན་ན་བདེན་པ་རང་གི་ཆེ་མཐོང་ནང་རང་གི་སྤྱི་ཚོགས་སི་ནང་དེ་ནི་ལྟ་དགོས་མི་ཡོང་ཅེས་པོ་ཞིག་དེ་ན་ཆོག་ཤེས་བསྟེན་མ་ཤེས་ན། ཨེ་ནི་འོ་དེ་ཀ་ན་ཁེ་ཏེ་ན་དེ་ནི་ང་དང་ཨེ་ནི་ག་རང་གི་ལྟ་དགོས་ན་ཆེ་མཐོང་མེད་མཁན་ཚང་མ་ཁེ་ཏེ་ན་ཆོག་ཤེས་བསྟེན་མ་ཤེས་པའི་དབང་གིས་རོ། འོ་ད་དེ་ན་ཙོགས་ལ་ག་རྒྱལ་པོ་ཞིག་ཨིན་ན་འབངས་མི་སེར་ཚང་མ་ལ་ཨ་བོ་ལ་ཕན་ཐོགས་བཅོ་མ་ཡོང་ན་འབངས་མི་སེར་ཚང་མའི་ཀ་ན་ཨིན་བ་ཅི་ལྐོག་ཉན་འདུག་འོ་ད་དང་དེ་རིང་ང་དང་རྒྱལ་པོ་རྒྱལ་པོའི་རིང་ལུགས་པོ་ཁེ་ཏེ་ན་ང་དང་ཡུལ་ལ་མེད་པ་སང་ན་ད་དཔོན་པོ་ཆེན་མོའི་ག་ཟུག་གོ་གནས་ཤིག་ཐོབ་སྟེ་ཡོད་ན། འོ་ད་དེ་ནས་ང་ཏང་ཕག་སུབ་ཟ་ཅེས་སི་གོ་སྐབས་ཡོད་མཁན་ངོ་ནས་འོ་ད་ཆོག་ཤེས་མེད་པ་སང་ན་ང་དང་ངའི་ནང་མི་ཚང་མ་ལ་རྒྱུ་ནོར་ལོངས་སྤྱོད་རྒྱལ་ལེགས་འདོད་ན་ཡོད་ཡོད་ཀྱག། ཁོ་རང་ཏན་ཁ་ཡོད་ཀྱག། གོར་མེན་ནི་ཏན་ཁ་ཙམ་ཐད་ཐད་ཁོ་རང་མི་ཚེ་ལྡང་སྤེག་བཏང་སྟེ་ཡོད་ཀྱག། དེ་གང་འདོད་པ་མ་ཚིམས། འོ་ད་རུང་དོ་བ་སང་དྲག་དོ་བ་སང་ཚ་ཡིན་ནི་ཡང་ཁང་པ་ཡང་ཚང་མ་ནང་འགྲན་བསྡུར་བཏང་ཉན་ཅེས་ཙམ་ཞིག་འདུག། འོ་དེ་ནས་ང་ཏང་ག་རི་ཡང་ཚང་མ་ནང་འགྲན་བསྡུར་བཏང་ཉན་ཅེས་ཙམ་ཞིག་འདུག། འོ་ཟུག་གི་འགྲན་བསྡུར་རྐྱང་འདུག་བཏང་འདུག་པ་སང་ན་འོ་དེ་ལ་ང་ཏང་ཅི་ཟེར་ནོག་ཆོག་མ་ཤེས་པ་ཟེར་ནོག། མིའི་མི་ཚེ་ནང་རྒྱུ་ནོར་ལོངས་སྤྱོད་ལ་འགྲན་བསྡུར་བཏང་སྟེ་ག་རུའང་སླེབས་ཉན་ཅེས་མེད་ཀྱག། སུའང་དག་ས་ཚུགས་པ་ག་རུའང་མ་སླེབས་ཀྱག། སྔ་རེ་ང་ཏང་རྒྱ་གར་ངོ་རྒྱ་གར་རེ་དེ་ནས་རྒྱལ་པོ་ངོ་ནི་ག་ང་ཏང་ལོ་རྒྱུས་ངོ་ན་ཁོང་ངི་འདྲེ་ནི་ག་ཁེ་དེ་ན་ང་ཏང་ག་སྟོ་རི་ཡང་མེད་ན་ཁོང་ངི་ཨ་ཟུག་ངོ་ལྟོས་སང་ལེ། རྒྱལ་རབས་ངོ་ལྟོས་སང་། ཙམ་ཞིག་ཨ་ཟུག་བཅོས་ཏེ་མི་ནུག། ཡིན་ན་གཅིག་ནང་འགྲན་བསྡུར་བཏང་ཉན་ཀྱག་དེ་ངོ་ཤེས་ཁོ་རང་ཚད་མཐོ་པོ་ཞིག་ག་སླེབས་ཀྱག་ཟེར་ན་མ་སླེབས་ཀྱག། སུའང་ག་རུའང་མ་སླེབས་ཀྱག། ཞག་ཞིག་དེ་ཚང་མ་ཟ་སང་མེད་མཁན་བཅོས་ཏེ་ཟ་དེ་མེད་མཁན་སོང་ཀྱག། དཔེར་ན་ང་ཏང་ལ་དྭགས་སི་རྒྱལ་པོའི་རིང་ལུགས་ཟེར་ན་རྒྱལ་པོ་འཇམ་དབྱངས་རྣམ་རྒྱལ་དང་སེང་གེ་རྣམ་རྒྱལ་ངོ་ནས་ལས་མཁར་ངོ་བཞེངས་ཙ་ན་མི་འདྲ་བཅོས་ཏེ་སུ་ཨ་སང་ཚ་ལག་པ་བཞེངས་ཀྱག། ད་དང་དེ་རིང་ཡང་གནས་སྟངས་པོ་གང་བོ་ཞིག་སླེབས་ཏེ་འདུག། འདུག་ག། དེ་ཙ་ན་སི་ཅ་ལག་ཡོད་དངོས་པོ་ཚང་མ་བསགས་མཁན་ཚང་མ་འདུག་ག་མེད་ཀྱག། འགྲེམས་སྟོན་ཁང་གྱུར་ཏེ་ནོག། འོ་ད་ང་ཏང་ཚང་མ་དེ་ན་ནོག་ག། རང་ཙམ་ཞིག་བསགས་ན་ཡང་འོ་ད་ཆོག་མ་ཤེས་ན་རང་ང་སྡུག་བསྔལ་གཞན་ལ་སྡུག་བསྔལ། ཆོག་ཤེས་ཡོད་ན་རང་ང་བདེ་སྐྱིད་གཞན་ལ་བདེ་སྐྱིད། ཡིན་ནི་དེ་དོན་དག་རྒྱུ་ནོར་ལོངས་སྤྱོད་དེ་དོན་དག་གཞན་ལ་འཛིང་མོ་བཏང་ང་མ་ནོག། རྒྱུ་ནོར་ལོངས་སྤྱོད་དེ་དང་ལ་གཞན་ལ་མ་མཐུན་པ་བྱེད་མ་ནོག། ཅི་ཟེར་ན་ཁོ་ཆོག་ཤེས་བསྟེན་ཤེས་ཟེར་པ་སང་ན་འོ་སོང་པ་སང་ན་ད་ང་ཏང་ཚང་མ་ཕུང་བཅུག་མཁན་པོ་སུ་ནོག་ཟེར་ན་ཆོག་མ་ཤེས་པ་སོང་པ་སང་ན་ཆོག་ཤེས་ཟེར་མཁན་པོ་ང་ཏང་མགོ་མའི་ཀ་ཚིག་པོ་ངེད་ཅག་ཡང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 ་ཡོང་བཅུག་ག་ཚད། ཨེ་ནི་དེ་ཀ་ན་ཆོག་ཤེས་ཟེར་མཁན་པོ་ཨེ་ནི་བར་བར་ལ་ངེད་ཅག་དྲི་བ་མཛད། ག་གྲྭ་པ་དགེ་སློང་རེ་ཐུག་ན་ཡང་ང་ཏང་ཁ་སང་རེ་སུ་ཐུག་ན་འོ་ཆོག་ཤེས་སི་སྐོར་ལ་ང་ཏང་དེ་ན་གཅིག་པའི་ཀ་ཚིམ་སེ་མ་འདུག། འོ་ཆོག་ཤེས་ག་ཟུག་གི་བསྟེན་དགོས་ས་ནོག་རྒན་ལེ། ཆོག་ཤེས་ཟེར་ན་ག་ཟུག་ཞིག་ག་ཟེར་ར་ནོག། དྲི་བ་མཛད་དེ་ཨེ་ནི་ཡང་མཁས་པ་ངོ་ནི་ཀ་ན་སློབ་སྦྱོང་ནན་དགོས་ས་ནོག། སོང་པ་སང་ན་ང་ཏང་བདེན་པ་ཆོག་ཤེས་སི་ང་ཏང་ཡོན་ཏན་པོ་ག་དེ་ཡོད་ན་མི་མི་ཚེ་ཡང་བདེ་སྐྱིད་ཕུན་སུམ་ཚོགས་པ་ཅིག་དང་ལྡན་པར་འགྱུར་ཉན་ན་ནོག་གསུངས་ཏེ་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནི་དངོས་སུ་གསུངས་སར་རྒྱལ་པོ་བདེ་སྤྱོད་བཟང་པོར་གྱུར་ན་ང་ཏང་ཚང་མའང་ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱི་སློབ་མ་དཔལ་མགོན་འཕགས་པ་ཀླུ་སྒྲུབ་ཀྱི་རྗེས་འབྲང་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་སློབ་མ་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ཅིག་ཡིན་པ་སང་ན་འོ་ད་འདི་ངུན་མ་ཤེས་ས་འདི་ངུན་ལ་སློབ་སྦྱོང་མ་བཅོ་ཨ་ད་ང་ཐབས་མི་ནུག་བསམ་སྟེ་ཨེ་ནི་མཉམ་པོ་མཉམ་པོ་ངེད་ཅག་ཉན་མཁན་ངུན་ནི་འདི་ཚིག་ངུན་ན་འཁྱོར་བཅུག་ག་མཛད། ཧ་ལས་ནོར་རྣམས་ཀུན་གྱི་ནང་ན་ཆོག་ཤེས་པ། རབ་མཆོག་ལགས་པ་ལྷ་མིའི་སྟོན་པས་གསུངས། ཀུན་ཏུ་ཆོག་ཤེས་མཛོད་ཅིག་ཆོག་མཁྱེན་ན། ནོར་མི་བདོག་ཀྱང་ཡང་དག་འབྱོར་པ་ལགས། ཟེར་ཏེ་བདེན་པ་ཚིག་གསུམ་ཁྱོད་རིན་ཅིག་དེ་ང་ཏང་བསམ་བློ་བཏང་ཡང་འདུག་ན་ཨེ་ད་སེམས་ཁོ་རའི་ནང་མགོ་མའི་ཀར་དགའ་ལྷང་ལྷང་ཅིག་དང་སྤྲོ་ལྷང་ལྷང་ཅིག་ང་ཏང་ཡོང་ཅེས་སི་གོ་སྐབས་པོ་བརྒྱ་ཆ་100་ཐམ་པ་ཡོད་དེ་ནོག། སོང་པ་སང་ན་ད་དུས་ཚོད་མི་ནུག། དེ་ཀ་ཚང་པོ་རིན་ཚང་མ་ལ་ཐུགས་རྗེ་ཆེ། འཇུ་ལེ།